ܐܚܘܢܝ ܘܚܬܝ، ܫܠܡܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܥܡܘܟܘܢ. ܐܢܐ ܡܚܒܢܘܟܘܢ ܝܘܢ، ܩܫܝܫܐ ܕܓܠܣ ܫܡܘܐܝܠ ܒܒܐ ܐܒܪܗܡ، ܪܥܝܐ ܕܥܕܬܐ ܕGrace Assyrian Evangelical Church. ܨܠܘܝܐ ܝܘܢ ܒܛܠܒܐ ܕܟܠܘܟܘܢ ܗܘܝܬܘܢ ܒܨܚܘܬܐ ܘܒܣܠܡܬܘܬܐ. ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܡܪܝܐ ܢܛܪ ܚܝܘܬܘܟܘܢ ܘܗܘܝܬܘܢ ܚܕܝܐ ܦܨܝܚܐ ܐܡܝܢܐܝܬ ܒܡܪܢ ܘܐܠܗܢ ܘܦܪܘܩܢ. ܕܗܘ ܝܗܒܠܗ ܩܬܢ ܐܗܐ ܫܦܩܬ ܕܗܘܚ ܒܚܝܐ ܓܘ ܕܐܗܐ ܚܝܘܬܐ. ܡܘܚܒ̈ܝ، ܪܒܐ ܫܦܝܪܬܐ ܝܠܗ ܐܢ ܒܫܪܝܬܐ ܐܬܚ ܩܐ ܡܗܙܘܪܐ ܕܡܪܝܐ، ܫܟܪܚ ܡܪܝܐ ܥܠ ܚܘܒܐ ܕܝܗ، ܥܠ ܫܠܡܐ ܕܝܗ، ܥܠ ܟܠܗ ܒܘܪ̈ܟܬܐ ܕܝܗ ܥܠ ܚܝܘܬܢ. ܕܗܘܝܐ ܣܘܕܢܬܐ ܐܢ ܫܪܚ ܠܗ ܩܪܝܬܐ ܕܝܢ ܐܕܝܘܡ ܒܫܦܩܬ ܕܡܪܝܐ ܡܢ ܡܙܡܘܪܐ ܕ119، ܒܩܪܢ ܡܢ ܓܪܓܐ 33 ܗܠ 40. ܡܠܦ ܠܝ ܝܐ ܡܪܝܐ ܐܘܪܚܐ ܕܩܢܘܢܘܟ، ܘܒܬ ܢܛܪܢܗ ܗܠ ܚܪܬܐ. ܡܦܪܡ ܠܝ ܕܢܛܪܢ ܢܡܘܣܘܟ، ܒܬ ܢܛܪܢܗ ܒܟܠܗ ܠܒܝ. ܡܚܕܪ ܒܫܒܝܠܐ ܕܦܘܩܕܢܘܟ، ܒܗܝ ܕܒܝܗ ܒܣܡ ܠܗ ܠܓܢܝ. ܡܦܬܠ ܠܝ ܠܣܗܕܘܬܘܟ، ܘܠܐ ܠܩܢܝܬܐ ܛܢܦܬܐ. ܡܥܒܪ ܥܝܢܝ ܡܢ ܠܚܙܝܐ ܣܪܝܩܘܬܐ، ܘܒܐܘܪܚܘܟ ܡܚܝ ܠܝ. ܡܩܘܝ ܗܡܙܡܢܘܟ ܠܪܓܘܟ، ܗܝ ܕܝܠܗ ܕܙܕܥܝ ܡܢܘܟ. ܡܥܒܪ ܡܢܝ ܠܘܡܐ ܕܟܐ ܙܕܥܢ ܡܢܗ، ܒܗܝ ܕܕܝܘܢܘܟ ܛܒܐ ܝܢܐ. ܗܐ ܪܘܚܪܚ ܠܝ ܠܦܘܩܕܢܘܟ، ܒܙܕܝܩܘܬܘܟ ܡܚܝ ܠܝ. ܗܠܠܘܝܐ، ܐܡܝܢ. ܡܪܝܐ ܒܪܟ ܗܡܙܡܢܗ ܩܐ ܓܢܬܢ. ܡܘܚܒ̈ܝ، ܚܘܫ ܐܬܚ ܒܫܪܝܬܐ ܒܚܕ ܗܡܙܡܢ ܨܠܘܬܐ، ܛܠܒܚ ܒܘܪܟܬܐ ܕܡܪܝܐ ܥܠ ܚܝܘܬܢ، ܩܐ ܕܐܗܐ ܬܦܩܬܐ ܕܡܪܝܐ ܒܣܡ ܠܗ ܠܗ ܕܗܘܚ ܟܠܢ ܡܘܝܕܠܐ. ܝܐ ܐܝܠ ܐܠܗܐ ܒܒܐ ܕܪ̈ܚܡܐ ܘܫܦܩܬ، ܒܐܬܝܐ ܝܘܚ ܩܡܘܟ ܓܘ ܕܐܗܐ ܝܘܡܐ، ܫܟܘܪܘܟ ܥܠ ܟܠܗ ܒܘܪ̈ܟܬܘܟ، ܫܟܘܪܘܟ ܥܠ ܪ̈ܚܡܘܟ، ܫܟܘܪܘܟ ܥܠ ܚܘܒܘܟ، ܫܟܘܪܘܟ ܡܣܒܒ ܐܢܬ ܝܘܬ ܐܠܗܐ ܛܒܐ، ܟܠܗ ܕܝܠܝܬܘܟ ܝܢܐ ܛܒܐ ܘܩܕܝܫܐ. ܩܐܠܘܟ ܚܩܪܐ ܘܐܝܩܪܐ ܘܬܫܒܘܚܬܐ ܗܠ ܥܠܡ. ܝܐ ܡܪܝܐ، ܒܐܬܝܐ ܝܘܚ ܩܡܘܟ ܐܝܟ ܚܕ ܦܣܩܐ ܙܥܘܪܐ، ܛܠܒܐ ܡܢܘܟ ܝܐ ܡܪܝܐ ܒܘܪܟܬܘܟ ܥܠ ܚܝܘܬܢ، ܛܠܒܐ ܝܘܚ ܫܦܩܬܘܟ ܥܠ ܚܝܘܬܢ، ܛܠܒܐ ܝܘܚ ܪ̈ܚܡܘܟ ܥܠ ܚܝܘܬܢ. ܝܐ ܡܪܝܐ، ܠܝܬ ܠܢ ܫܒܘܩ ܡܢܘܟ ܕܐܬܚ، ܝܐ ܡܪܝܐ، ܣܦܩܚ ܠܗ ܓܢܢ ܩܡܘܟ، ܩܕ ܐܢܬ ܝܐ ܡܪܝܐ ܗܘܝܬ ܡܫܘܪܢܢ ܡܢ ܓܕܘܬܐ ܕܟܬܢܘܬܐ ܘܕܚܛܝܬܐ ܘܙܒܘܢܘܬܐ ܕܐܗܐ ܥܠܡܐ. ܩܕ ܗܘܚ ܝܐ ܡܪܝܐ ܗܡܫܐ ܓܫܘܩܐ ܐܠܘܟ، ܐܢܬ ܒܗܪܐ ܕܚܝ̈ܐ، ܕܝܗܒܬ ܚܝܘܬܐ ܚܕܬܐ. ܝܐ ܡܪܝܐ، ܦܪܦܘܠܐ ܝܘܚ ܒܝܘܟ، ܩܒܠ ܒܥܘܬܢ، ܩܒܠ ܨܠܘܬܢ، ܘܩܒܠ ܐܗܐ ܝܐ ܡܪܝܐ ܕܒܚܐ ܕܦܝܫܐ ܝܠܗ ܡܘܩܪܒܐ ܩܐ ܡܗܙܘܪܘܟ ܩܕܝܫܐ ܝܐ ܡܪܝܐ، ܒܡܘܓܒ ܗܡܙܡܢ ܩܕܝܫܬܐ ܕܝܘܟ ܕܝܗܒܠܬܐ ܝܠܗ ܩܬܢ ܐܗܐ ܗܝܒܝ ܕܐܚܢܢ ܒܚܝܐ ܝܘܚ ܒܝܘܟ. ܪܓܘܟ ܙܒܘܢ ܝܠܗ، ܣܢܝܩܢ ܗܡܙܡܬܐ ܝܐ ܡܪܝܐ ܓܘ ܦܬܚܬܐ ܕܦܘܡܐ، ܕܐܢܬ ܝܐ ܡܪܝܐ ܗܡܙܡܬ ܩܐ ܐܚܘܢܘ̈ܬܝ ܘܚܬܘ̈ܬܝ، ܕܗܘܝܐ ܣܒܒ ܒܘܪܟܬܐ ܩܐ ܚܝܘܬܢ ܟܠܢ، ܩܐ ܚܩܪܐ ܘܬܫܒܘܚܬܐ ܕܫܡܘܟ ܩܕܝܫܐ ܨܠܘܝܐ ܝܘܢ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܡܝܢ. ܡܘܚܒ̈ܝ، ܟܠܘܟܘܢ ܒܫܝܢܐ ܝܬܘܢ ܐܬܝܐ ܡܢܕܪܫ، ܒܚܕܝܐ ܝܘܚ ܕܡܪܝܐ ܒܝܗܒܐ ܝܠܗ ܐܗܐ ܦܪܣܬ ܕܓܡܥܚ، ܘܗܕܟ ܙܐ ܕܝܠܦܚ ܡܢ ܗܡܙܡܬܐ ܕܡܪܝܐ، ܣܒܒ ܗܡܙܡܬܐ ܕܡܪܝܐ ܐܝܬ ܓܘܗ ܚܕܘܬܐ، ܐܝܬ ܓܘܗ ܝܗܒܠܬܐ ܕܗܝܒܝ، ܐܝܬ ܓܘܗ ܕܝܗܒܐ ܠܢ ܗܝܡܢܘܬܐ، ܘܐܗܐ ܕܡܓܕ ܝܠܗ ܩܬܢ ܝܗܒܠܬܐ ܕܠܒܐ ܒܕܐܢܝ ܝܘܡܢ̈ܐ ܕܐܘܠܨܢܐ ܕܐܚܢܢ ܒܚܝܐ ܝܘܚ ܥܠ ܦܬ ܐܪܥܐ، ܩܕ ܠܐ ܗܘܝܐ ܕܐܚܢܢ ܬܪܩܠܚ ܓܘ ܚܫܬܢ، ܓܘ ܚܝܘܬܢ، ܡܣܒܒ ܗܡܫܐ ܣܢܝܩܐ ܝܘܚ ܥܠ ܕܗܘ ܒܗܪܐ ܕܒܗܪܢ ܠܗ ܐܘܪ̈ܚܬܢ، ܘܕܝܠܗ ܗܡܙܡܢ ܕܡܪܝܐ، ܕܐܝܢܝ ܝܗܒܐ ܠܢ ܚܝܪܐ، ܝܗܒܐ ܠܢ ܒܘܪܟܬܐ، ܘܝܗܒܐ ܠܢ ܚܕܘܬܐ. ܡܪܝܐ ܒܪܟ ܠܘܟܘܢ. ܡܘܚܒ̈ܝ، ܝܕܥܝܬܘܢ ܐܚܢܢ ܓܘ ܚܕ ܫܫܠܬܐ ܝܘܚ ܕܡܠܟܘܬܐ ܐܒܕܝܢܝܬܐ ܕܐܠܗܐ. ܗܠܒܬ ܐܗܐ ܫܫܠܬܐ ܕܡܓܕ ܐܡܪܢܘܟܘܢ ܝܠܗ ܪܒܐ ܐܢܢܩܝܬܐ ܩܕ ܝܕܥܚ ܐܚܢܢ ܐܝܟܐ ܝܘܚ ܡܢ ܕܐܝܐ ܡܠܟܘܬܐ. ܡܣܒܒ ܙܐ ܡܘܚܒ̈ܝ، ܟܠܗ ܐܗܐ ܥܠܡܐ ܒܚܙܝܐ ܝܬܘܢ، ܙܐ ܕܐܟܝ ܝܠܗ ܒܚܝܐ ܘܕܐܟܝ ܝܠܗ ܚܝܘܬܗ، ܘܡܘܕܝ ܝܢܐ ܐܢܝ ܟܬܘܢܝ̈ܬܐ ܕܒܥܒܪܐ ܝܢܐ ܒܝܗ، ܡܚܙܘܝܐ ܝܠܗ ܫܪܝܪܐܝܬ ܕܐܝܬ ܚܕܐ ܡܠܟܘܬܐ ܕܚܪܝܒܘܬܐ ܓܘܗ. ܩܡܘܕܝ ܝܠܗ ܚܪܝܒܘܬܐ؟ ܡܣܒܒ ܗܘ ܡܢܕܝ ܕܗܟܘܡܐ ܝܠܗ ܓܘܗ ܝܠܗ ܗܟܘܡܐ ܚܛܝܬܐ. ܘܚܛܝܬܐ ܡܥܒܘܕܐ ܝܠܗ ܡܘܕܝ؟ ܥܠ ܕܐܢܝ ܐܗܘܠܬ̈ܐ ܕܐܚܢܢ ܐܕܝܐ ܒܚܙܝܐ ܝܘܚ ܩܡ ܥܝܢܢ، ܡܘܕ ܡܢܕܝ ܦܠܛܐ ܝܢܐ ܡܢܗ، ܡܙܕܝܢ̈ܐ ܝܢܐ ܘܒܫܩܠܐ ܝܢܐ ܚܝܘܬܐ ܕܒܪܢܫܐ. ܙܐ ܡܘܚܒ̈ܝ، ܐܢ ܐܬܚ ܐܚܢܢ ܩܪܚ ܟܬܒܐ ܩܕܝܫܐ، ܒܚܙܚ ܕܐܝܬ ܚܕܐ ܡܠܟܘܬܐ، ܐܝܐ ܡܠܟܘܬܐ ܕܡܕܟܘܪܗ ܝܠܗ ܡܪܝܐ ܩܬܢ ܝܠܗ ܚܕܐ ܡܠܟܘܬܐ ܡܠܝܬܐ ܝܠܗ ܡܢ ܗܝܒܝ، ܡܠܝܬܐ ܝܠܗ ܡܢ ܚܕܘܬܐ، ܡܠܝܬܐ ܝܠܗ ܡܢ ܫܠܡܐ. ܘܐܗܐ ܕܡܓܕ ܠܐ ܐܬܐ ܚܘܪܝ ܗܕܟܐ، ܐܢ ܠܐ ܐܢܫܐ ܐܬܐ ܒܓܢܗ ܩܒܠ ܗܘ ܡܢܕܝ ܕܡܪܝܐ ܒܥܝ ܠܗ ܕܗܘ ܚܝܐ ܒܝܗ. ܐܢ ܠܐ ܗܘܐ ܩܒܠܬܐ، ܙܚܡܬ ܝܠܗ ܕܥܒܪ ܓܘ ܕܐܗܐ ܡܠܟܘܬܐ. ܐܝܢܐ ܐܢ ܗܘܐ ܩܒܠܬܐ، ܒܬ ܗܘܝ ܠܗ ܒܟܠ ܚܕܘܬܐ ܫܘܦܐ ܓܘ ܕܐܗܐ ܡܠܟܘܬܐ. ܙܐ ܡܘܚܒ̈ܝ، ܐܝܕܢ ܒܐܬܝܐ ܝܘܚ ܒܩܪܝܐ ܓܘ ܟܬܒܐ ܩܕܝܫܐ، ܚܙܝܐ ܝܘܚ ܡܠܟܘܬܐ ܕܐܠܗܐ، ܐܝܟ ܕܝܘܡܢ̈ܐ ܕܥܒܪܗ ܗܘܡܙܡ ܠܢ، ܫܪܘܝܗ ܝܠܗ ܓܘ ܕܐܗܐ ܕܪܐ ܕܐܚܢܢ ܒܚܝܐ ܝܘܚ ܒܝܗ، ܫܪܘܝܗ ܝܠܗ ܒܡܘܕܝ؟ ܒ covenant، ܫܪܘܝܗ ܝܠܗ ܒܩܘܠܐ، ܫܪܘܝܗ ܝܠܗ ܒܥܘܗܕܢܐ، ܫܪܘܝܗ ܝܠܗ ܒعهد. ܘܐܗܐ ܩܕ ܡܘܕܝ؟ ܡܥܒܪ ܐܢܫܐ ܓܘ ܕܐܗܐ ܟܝܢܐ ܚܕܬܐ ܕܩܡ ܡܬܝ ܠܗ ܓܘ ܕܐܗܐ ܕܪܐ ܕܡܘܬܝ ܠܢ ܫܡܗ، title ܕܝܗ، ܕܪܐ ܕܫܦܩܬ. ܩܡܘܕܝ؟ ܩܕ ܟܠ ܚܕ ܕܩܒܠ ܐܗܐ ܦܘܪܩܢܐ، ܐܗܐ ܦܘܪܩܢܐ ܐܝܟ ܕܩܪܝ ܠܢ ܓܘ ܟܬܒܐ ܩܕܝܫܐ ܡܢܕܪܫ، ܡܕܘܥܐ ܝܠܗ ܩܬܢ ܐܗܐ ܦܘܪܩܢܐ ܝܠܗ ܒܫܦܩܬ. ܩܡܘܕܝ ܝܠܗ ܒܫܦܩܬ؟ ܗܘ ܡܢܕܝ ܩܕܡܝܐ ܕܝܕܥ ܠܢ، ܐܝܕܢ ܡܪܝܐ ܓܠܝ ܠܗ ܙܕܝܩܘܬܐ ܕܝܗ ܩܬܢ، ܡܘ ܡܘܕܥ ܠܗ ܩܬܢ؟ ܐܡܝܪܗ ܩܬܢ ܐܚܬܘܢ ܚܛܝ̈ܐ ܝܬܘܢ. ܘܐܚܢܢ ܕܡܓܕ ܝܘܚ ܗܘܐ ܗܘܝܐ ܡܢ ܣܢܣܠܬ ܕܐܕܡ، ܟܠܢ ܚܛܝ̈ܐ ܝܘܚ ܗܘܐ. ܘܟܬܒܐ ܐܗܐ ܡܢܕܝ ܫܪܘܪܗ ܝܠܗ. ܐܝܕܢ ܒܐܬܝܐ ܝܠܗ ܦܘܠܘܣ ܩܕܝܫܐ ܒܟܬܒܐ ܝܠܗ ܡܘܕܝ؟ ܐܗܐ ܐܓܪܬܐ ܕܝܗ ܩܐ ܥܕܬܐ ܕܪ̈ܗܘܡܝܐ، ܩܦܠܐܘܢ 3، ܓܪܓܐ ܕ23 ܗܠ 26، ܡܕܟܘܪܐ ܝܠܗ ܐܗܐ ܣܪܣܬܘܬܐ. ܙܐ ܡܘܕܝ ܝܠܗ ܒܐܡܪܐ ܡܘܚܒ̈ܝ؟ ܒܐܡܪܐ ܣܒܒ ܟܠܗ ܚܛܝ ܠܗܘܢ ܘܚܣܪ ܠܗܘܢ ܡܢ ܚܩܪܐ ܕܐܠܗܐ. ܙܐ ܒܚܙܝܐ ܝܘܬ ܕܐܟܝ ܐܕܝܐ ܟܬܒܐ ܩܕܝܫܐ ܒܝܗܒܐ ܝܠܗ ܩܬܢ ܚܕ ܢܘܗܪܐ. ܡܘܕܝ ܝܠܗ ܗܘ ܢܘܗܪܐ؟ ܒܐܡܪܐ ܐܗܐ ܙܕܝܩܘܬܐ ܕܐܠܗܐ ܕܦܝܫܠܗ ܓܠܝܬܐ ܩܬܢ ܓܘ ܕܐܗܐ ܙܒܢܐ، ܡܕܘܥܐ ܝܠܗ ܩܬܢ ܩܡܘ ܓܠܝ ܠܗ ܙܕܝܩܘܬܐ ܕܐܠܗܐ؟ ܡܣܒܒ ܒܪܢܫܐ ܚܛܝܐ ܝܠܗ. ܓܘܪܒ ܠܗ ܒܪܢܫܐ ܒܟܠܗ ܡܨܝܬܗ، ܓܘܪܒ ܠܗ ܐܢܫܐ ܒܟܠܗ ܦܪܡܝܬܗ، ܓܘܪܒ ܠܗ ܒܪܢܫܐ ܒܟܠܗ ܚܝܠܗ ܘܦܘܠܚܢܗ، ܠܐ ܡܨܝ ܠܗ ܕܥܒܪ ܓܘ ܕܗܘ ܦܘܪܩܢܐ ܕܡܪܝܐ ܒܥܝ ܠܗ. ܒܘܬ ܕܐܗܐ ܙܕܝܩܘܬܐ ܕܐܠܗܐ ܐܝܐ ܪܒܐ ܐܢܢܩܝܬܐ ܝܠܗ ܡܘܚܒ̈ܝ ܕܒܥܝܢ ܫܪܪܢܗ، ܕܐܟܝ ܝܠܗ ܙܕܝܩܘܬܐ ܕܐܠܗܐ ܡܓܠܘܝܐ ܘܒܪܘܢܐ ܩܬܢ ܕܐܚܢܢ ܒܪܢܫ̈ܐ ܟܠܗ، ܒܐܡܪܐ ܟܠܗ ܚܛܝ ܠܗܘܢ. ܠܝܬ ܚܕ ܐܢܫܐ ܗܘܝܐ ܝܠܗ ܥܠ ܦܬܐ ܕܐܗܐ ܐܪܥܐ ܓܘ ܟܠܗ ܬܫܥܝܬܐ ܕܚܝܘܬܐ، ܡܢ ܐܕܡ ܘܗܠ ܐܝܕܢ ܐܬܐ، ܒܐܡܪܐ ܟܠܗ ܚܛܝ ܠܗܘܢ. ܡܘ ܝܢܐ ܣܢܝܩܐ؟ ܣܢܝܩܐ ܝܢܐ ܥܠ ܕܗܘ ܚܩܪܐ ܕܩܡ ܚܣܪܝ ܠܗ. ܒܘܬ ܕܐܗܐ ܐܝܕܢ ܒܐܬܝܐ ܠܐ ܝܠܗ ܒܫܒܩܐ ܐܗܐ ܙܕܝܩܘܬܐ ܕܫܪܝ ܠܗ ܥܠ ܦܬܐ ܕܐܪܥܐ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ، ܒܝܗܒܐ ܝܠܗ ܩܐ ܒܪܢܫܐ ܚܕ ܗܝܒܝ ܚܕܬܐ. ܐܗܐ ܗܝܒܝ ܚܕܬܐ ܕܝܗܒܐ ܝܠܗ ܩܐ ܒܪܢܫܐ، ܒܥܝܐ ܝܠܗ ܩܐ ܒܪܢܫܐ ܡܘܕܝ؟ ܐܬܐ ܘܩܒܠ ܐܗܐ ܦܘܪܩܢܐ ܕܡܪܝܐ ܒܥܝܐ ܠܗ ܕܗܘܐ ܠܗ ܣܗܡܐ ܓܘ ܕܐܗܐ ܕܝܬܝܩܝ، ܩܕ ܡܥܒܪ ܚܕ ܪܫܐ ܓܘ ܕܗܝ ܡܠܟܘܬܐ ܕܡܪܝܐ ܒܥܐ ܫܢܐ ܠܗ ܡܢ ܚܘܟܡܐ ܕܚܫܟܐ ܗܠ ܚܘܟܡܐ ܘܡܠܟܘܬܐ ܕܒܪܘܢܗ ܡܘܚܒܐ. ܚܙܝ ܡܘ ܝܠܗ ܒܐܡܪܐ ܟܬܒܐ، ܒܐܡܪܐ ܝܠܗ، ܒܐܡܪܐ ܣܒܒ ܟܠܗ ܚܛܐ ܠܗܘܢ ܘܚܣܪ ܠܗܘܢ ܡܢ ܚܩܪܐ ܕܐܠܗܐ، ܪ̈ܗܘܡܝܐ 3:23. ܐܕܝܐ ܪ̈ܗܘܡܝܐ 3:24 ܡܘ ܝܠܗ ܒܐܡܪܐ؟ ܒܐܡܪܐ ܐܝܢܐ ܟܐ ܦܝܫܝ ܡܘܟܫܛܐ، ܝܥܢܝ ܟܐ ܦܝܫܝ مبررين، justify ܗܘܝܐ، ܚܘܪܝ ܒܫܦܩܬ. ܕܐܟܝ ܦܝܫܝ ܥܒܝܕܐ justify؟ ܒܫܦܩܬ. ܘܐܝܐ ܫܦܩܬ ܡܘ ܝܠܗ؟ Gift ܝܗܒܐ ܝܠܗ، ܝܠܗ ܝܗܒܠܬܐ ܡܢ ܡܪܝܐ ܩܐ ܒܪܢܫܐ. ܒܝܕ ܡܘܕܝ؟ ܒܐܡܪܐ ܒܝܕ ܦܘܪܩܢܐ ܕܝܠܗ ܒܝܫܘܥ ܡܫܝܚܐ. ܝܥܢܝ ܠܐܟܐ ܐܝܕܢ ܚܕ ܦܪܨܘܦܐ ܦܝܫܐ ܝܠܗ ܩܒܝܠܐ ܒܡܪܢ ܝܫܘܥ ܡܫܝܚܐ، ܡܘ ܝܠܗ ܦܝܫܐ ܚܘܫܒܢܐ؟ ܦܝܫܐ ܝܠܗ ܚܘܫܒܢܐ ܐܗܐ ܐܢܫܐ free. ܐܗܐ free ܕܝܗ ܡܐܝܟܐ ܝܠܗ ܐܬܝܬܐ؟ ܡܢܗ؟ No. ܡܐܝܟܐ ܝܠܗ ܐܬܝܬܐ؟ ܐܬܝܬܐ ܝܠܗ ܐܚܟܝ ܒܚܕ ܗܡܙܡܢ، ܒܐܡܪܐ ܒܡܘ؟ ܒܝܕ ܗܝܡܢܘܬܐ. ܒܝܕ ܗܝܡܢܘܬܐ. ܐܝܕܢ ܗܘܝܐ ܝܠܗ ܗܝܡܢܘܬܐ، ܐܗܐ ܗܝܡܢܘܬܐ ܗܘܝܐ ܝܠܗ ܗܝ channel ܕܥܒܪ ܐܘܐ ܒܪܢܫܐ ܓܘ ܕܐܗܐ ܫܦܩܬ ܕܐܠܗܐ ܒܝܗܒܐ ܝܠܗ ܩܬܗ ܚܘܪܝ، ܡܣܒܒ ܡܘܕܝ؟ ܗܘܡܢܗ. ܗܘܡܢܗ ܒܡܘܕܝ؟ ܒܦܘܪܩܢܐ ܕܡܪܢ ܝܫܘܥ ܡܫܝܚܐ. ܦܘܪܩܢܐ ܕܡܪܢ ܝܫܘܥ ܡܫܝܚܐ ܡܘ ܝܗܘܐ؟ ܝܗܘܐ ܦܘܪܩܢܐ ܟܠܢܝܐ. ܝܥܢܝ ܗܘ ܕܒܥܒܪܐ ܝܠܗ ܓܘ ܕܐܗܐ ܩܘܠܐ، ܒܬ ܥܒܪ ܒܕܐܗܐ ܩܘܠܐ ܒܦܘܪܩܢܐ ܕܡܪܢ ܝܫܘܥ ܡܫܝܚܐ، ܘܐܗܐ ܝܠܗ ܫܦܩܬ ܦܝܫܬܐ ܝܠܗ ܝܗܒܠܬܐ ܩܐ ܒܪܢܫܐ. ܚܙܝ ܐܝܕܢ ܒܐܬܝܐ ܝܠܗ ܚܪܬܐ ܒܥܐ ܡܦܪܡ ܠܗ ܐܗܐ ܦܘܪܩܢܐ ܕܐܟܝ ܗܘܐ ܠܗ. ܒܐܡܪܐ ܗܘ ܕܐܠܗܐ ܡܘܩܪܒ ܠܗ ܚܘܣܝܐ، ܚܙܝ ܐܚܪܢܐ ܒܐܡܪܐ ܝܠܗ، ܒܝܕ ܗܝܡܢܘܬܐ ܒܕܡܗ. ܒܕܡܐ ܕܡܢܝ؟ ܒܕܡܐ ܕܡܪܢ ܝܫܘܥ ܡܫܝܚܐ. ܒܐܡܪܐ ܥܒܕ ܠܗ ܐܗܐ ܕܡܚܙܐ ܙܕܝܩܘܬܗ، ܣܒܒ ܒܡܪܝܟܬܐ ܕܒܝܢܐ ܦܘܚܠܐ ܠܗ ܚܛܝܬ̈ܢ ܕܥܒܪ. Wow! ܚܙܝ ܠܐܟܐ ܕܐܟܝ ܝܠܗ ܒܫܩܠܐ ܫܘܦܐ ܫܦܩܬ ܕܐܠܗܐ ܥܠ ܚܝܘܬܐ ܕܒܪܢܫܐ، ܡܘܚܒ̈ܝ. ܐܗܐ ܡܢܕܝ ܝܠܗ ܚܕ ܡܢܕܝ ܪܒܐ ܫܦܝܪܐ ܘܪܒܐ ܓܘܪܐ، ܕܗܡܫܐ ܐܢܫܐ ܓܪܓ ܫܟܪ ܠܗ ܡܪܝܐ ܥܠܗ. ܩܡܘܕܝ؟ ܡܣܒܒ ܡܪܝܐ ܐܕܝܐ ܡܘ ܝܠܗ ܥܒܕܐ؟ ܒܐܡܪܐ ܝܗܒܠ ܠܗ ܚܘܣܝܐ، تكفير ܥܒܕܐ ܝܠܗ ܩܐ ܒܪܢܫܐ. ܐܗܐ تكفير ܒܬܟܪܝܬܘܢ ܓܘ ܕܝܬܝܩܐ ܥܬܝܩܬܐ، ܪܫܐ ܕܟܗܢ̈ܐ ܐܝܕܢ ܝܥܒܪ ܗܘܐ، ܡܬܝ ܗܘܐ ܥܠ ܕܗܝ ܟܣܝܬܐ ܕܪ̈ܚܡܐ، ܡܪܝܨ ܗܘܐ ܕܡܐ، ܐܘܢ ܡܘ ܟܐ ܥܒܕ ܗܘܐ؟ ܐܘܢ ܟܐ ܥܒܕ ܗܘܐ cover، ܟܐ ܡܟܣܐ ܗܘܐ. ܐܝܢܐ ܐܝܕܢ ܐܬܐ ܠܗ ܡܪܢ ܝܫܘܥ ܡܫܝܚܐ، ܐܗܐ ܡܢܕܝ ܡܘ ܥܒܕ ܠܗ؟ ܠܐ ܝܗܘܐ ܡܟܘܣܗ، ܐܝܢܐ ܝܕܥܬ ܡܘ ܥܒܕ ܠܗ؟ ܩܡ ܫܝܦ ܠܗ ܫܝܦܐ. ܗܠܠܘܝܐ. ܐܗܐ ܡܢܕܝ ܕܝܠܗ ܦܘܠܚܢܐ ܕܫܦܩܬ ܥܠ ܒܪܢܫܐ. ܠܐܟܐ ܐܝܕܢ ܒܐܡܪܐ ܝܠܗ ܚܘܣܝܐ ܕܚܛܝܬ̈ܐ ܕܒܕܥܒܪ، ܝܥܢܝ ܠܐ ܝܠܗ ܡܥܢܝܐ ܕܝܗ ܗܘ ܐܢܫܐ ܕܒܐܬܝܐ ܝܠܗ ܗܡܘܢܐ ܝܢܐ ܟܠܗ ܐܢܝ ܚܛܝܬ̈ܐ ܕܝܠܗ ܐܘܢ ܚܛܝܐ ܦܚܘܠܐ ܝܠܗ. Okay، ܐܗܐ ܕܘܙ ܝܠܗ، ܒܣ ܐܗܐ ܡܢܕܝ ܕܒܐܡܪܐ ܝܠܗ ܠܐܟܐ ܕܥܒܪ ܕܡܘܕܝ ܝܠܗ؟ ܗܡܙܘܡܐ ܝܠܗ ܟܠܗ ܐܢܝ ܕܝܗܘܘ ܐܘܦ ܓܘ ܕܝܬܝܩܐ ܥܬܝܩܬܐ ܡܘܬܒܐ ܗܝܡܢܘܬܝܗܝ ܒܡܪܢ ܝܫܘܥ ܡܫܝܚܐ، ܒܕܗܘ ܦܘܠܚܢܐ ܕܡܪܝܐ ܓܠܝܐ ܗܘܐ ܩܬܝܗܝ، ܒܕܐܢܝ ܐܘܪ̈ܚܬܐ ܕܡܩܪܒܬܐ ܕܐܢܝ ܕܒܚ̈ܐ ܕܛܠܝܒܐ ܗܘܐ ܒܕܝܬܝܩܐ ܥܬܝܩܬܐ ܡܢܝܗܝ، ܕܡܕܘܥܐ ܗܘܐ ܕܐܢܝ ܝܢܐ obey ܥܒܕܐ ܩܐ ܡܪܝܐ، ܕܡܣܒܒ ܐܗܐ ܝܗܘܐ ܚܕ main point ܕܝܗܘܐ ܪܒܐ ܐܢܢܩܝܬܐ ܓܘ ܥܕܢܐ ܕܕܝܬܝܩܐ ܥܬܝܩܬܐ، ܓܪܓ ܗܘܝ ܗܘܘ ܐܢܫ̈ܐ obey، ܝܥܢܝ ܓܪܓ ܗܘܝ ܗܘܘ ܫܠܝܡ̈ܐ ܥܠ ܕܐܢܝ ܦܘܩܕܢ̈ܐ ܕܡܪܝܐ ܝܗܒܐ ܗܘܐ، ܡܣܒܒ ܒܫܠܡܬܐ ܕܝܗ، ܒܐܘܒܝܐ ܕܝܗ، ܦܐܫ ܗܘܐ ܒܘܪܟܐ، ܘܗܕܟ ܙܐ ܠܐ ܐܚܟܝ ܦܐܫ ܗܘܐ ܒܘܪܟܐ، ܙܐ ܡܘ ܗܘܐ ܠܗ، ܙܐ ܡܘ ܗܘܐ ܠܗ. ܐܗܐ ܚܛܝܬܐ ܕܥܒܪ، ܟܠܗ ܕܐܢܝ ܐܢܫ̈ܐ ܕܗܘܡܢ ܠܗܘܢ ܒܕܝܬܝܩܐ ܥܬܝܩܬܐ، ܠܐ ܟܠܗ ܕܒܢܝ̈ ܝܣܪܝܠ، ܡܣܒܒ ܒܣ ܐܢܝ ܕܗܘܡܢ ܠܗܘܢ ܒܝܗ. ܡܘ ܝܠܗ ܒܐܡܪܐ؟ ܒܐܡܪܐ ܐܢܝ ܟܠܗ ܦܝܫܠܗ ܡܘܬܒܐ account ܩܬܝܗܝ ܒܕܗܘ ܕܒܚܐ ܐܚܪܝܐ ܕܦܐܫ ܡܘܩܪܒܐ ܥܠ ܙܩܝܦܐ ܕܓܓܘܠܬܐ ܒܝܕ ܡܪܢ ܝܫܘܥ ܡܫܝܚܐ. ܗܠܠܘܝܐ! ܝܥܢܝ ܙܐ ܐܢܝ ܓܫܘܩܐ ܝܗܘܘ ܥܠ ܐܬܝܬܐ ܕܦܪܘܩܐ. ܐܦܢ ܕܠܐ ܝܗܘܘ ܒܝܕܥܝܐ ܐܗܐ ܦܘܪܩܢܐ ܕܐܟܝ ܦܐܫ ܡܘܬܒܐ، ܒܣ ܐܝܢܐ ܡܪܝܐ ܒܛܝܒܘܬܐ ܕܝܗ، ܒܫܦܩܬ ܕܝܗ، ܒܚܘܒܐ ܕܝܗ، ܒܪ̈ܚܡܐ ܕܝܗ، ܡܘܕܝ ܕܒܥܝܬ ܐܡܪܬ، ܩܕܝܫܘܬܐ ܕܝܗ، ܟܠܗ ܕܝܠܝܬ̈ܐ ܕܝܗ، ܡܣܒܒ ܐܠܗܐ ܟܡܝܠܐ ܝܠܗ، ܠܐ ܡܨܬ ܡܦܠܚܬ ܚܕ ܕܝܠܝܬܐ ܒܫܘܦܐ ܕܕܝܠܝܬ̈ܐ ܐܚܪ̈ܢܐ، ܐܝܢܐ ܟܠܗ ܕܝܠܝܬ̈ܐ ܕܡܪܝܐ ܦܠܚܐ ܝܗܘܘ ܩܕ ܓܡܥܝ ܗܘܘ ܒܕܐܗܐ ܫܦܩܬ ܕܡܪܝܐ ܡܘܚܙܐ ܠܗ ܒܝܗ ܟܠܗ ܐܢ ܚܘܒܐ ܕܝܗ، ܕܝܠܝܬ̈ܐ ܕܝܗ، ܩܕ ܡܘܕܝ؟ ܡܚܙܝ ܗܘܘ ܐܗܐ ܗܩܐ ܕܚܛܝܬܐ ܟܡܝܠܐ ܝܠܗ ܒܕܐܗܐ ܦܐܪܐ ܐܚܪܝܐ ܕܦܐܫ ܡܘܩܪܒܐ ܕܒܚܐ ܡܓܝܒܐ ܕܟܠܗ ܚܛܝܬ̈ܐ ܕܥܒܪ ܘܕܐܬܝ ܡܢ ܒܬܪ ܙܩܝܦܐ ܕܡܪܢ. ܐܕܝܘܡ ܐܚܢܢ ܓܫܘܩܐ ܝܘܚ ܗܕܟܐ ܥܠ ܙܩܝܦܐ ܕܡܪܢ. ܠܐ ܒܪܝ، ܐܝܢܐ ܐܢ ܕܝܗܘܐ ܒܕܥܒܪ ܕܐܟܝ ܝܗܘܐ ܓܫܘܩܐ؟ ܓܫܘܩܐ ܗܘܐ ܠܩܕܡܝܐ. ܙܐ ܠܐܟܐ ܡܘܚܒ̈ܝ ܡܕܘܥܐ ܝܠܗ ܩܬܢ، ܙܐ ܡܪܝܐ ܕܐܟܝ ܝܠܗ ܓܡܘܥܐ ܐܗܐ ܟܝܢܐ ܩܕ ܡܥܒܪ ܩܐ ܒܪܢܫܐ ܒܕܗܝ ܐܘܪܚܐ ܕܚܝܘܬܐ ܕܡܠܟܘܬܐ ܕܗܘ ܪܫܝܡܗ ܝܠܗ ܩܐ ܒܪܢܫܐ ܘܒܩܪܝܐ ܝܠܗ ܩܐ ܒܪܢܫܐ ܩܕ ܓܪܫ ܠܗ ܡܢ ܚܘܟܡܐ ܕܚܛܝܬܐ ܕܐܗܐ ܥܠܡܐ ܘܫܢܐ ܠܗ ܩܐ ܚܘܟܡܐ ܕܡܠܟܘܬܐ ܕܒܪܘܢܗ ܡܘܚܒܐ ܕܝܠܗ ܡܠܟܘܬܐ ܕܒܗܪܐ. ܗܠܠܘܝܐ. ܡܘܚܒ̈ܝ، ܐܗܐ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ، ܚܕ ܡܢܕܝ ܪܒܐ ܓܘܪܐ ܝܠܗ، ܚܕ ܡܢܕܝ ܪܒܐ ܓܢܒܪܐ ܝܠܗ ܕܥܒܝܕ ܠܗ ܡܪܝܐ ܩܬܝ ܘܩܬܘܟ، ܩܐ ܟܠܗ ܒܪܢܫܘܬܐ. ܙܐ ܡܘܚܒ̈ܝ، ܐܝܕܢ ܐܬܚ ܚܙܚ ܐܗܐ ܦܘܠܚܢܐ ܡܥܓܒܢܐ ܕܡܪܝܐ ܡܩܪܘܒܐ ܠܗ ܠܐܟܐ، ܡܕܘܥܐ ܝܠܗ ܩܬܢ ܕܐܝܬܠܗ ܡܪܝܐ ܚܕ ܪܝܙܐ ܓܘ ܕܐܗܐ ܚܝܘܬܐ ܩܕ ܒܪܢܫܐ ܡܥܒܪ ܒܝܗ. ܡܘܕܝ ܝܠܗ ܐܘܐ ܪܝܙܐ ܕܝܗ؟ ܝܠܗ ܕܝܬܝܩܐ، ܝܠܗ covenant، ܝܠܗ ܕܡܥܒܪ ܓܘ ܐܘܚܕܢܐ، ܡܥܒܪ ܓܘ ܩܘܠܐ، ܩܕ ܐܗܐ ܩܘܠܐ ܐܝܕܢ ܗܘ ܓܘܗ، take care ܒܕܐܝܐ، ܐܝܕܢ ܥܒܪܐ ܝܠܗ ܓܘܗ، already ܡܘ ܝܠܗ ܥܒܪܐ؟ ܥܒܪܐ ܝܠܗ ܓܘ ܚܘܟܡܐ ܕܡܠܟܘܬܐ ܕܐܠܗܐ. ܗܠܠܘܝܐ. ܐܗܐ ܒܫܒܩ ܠܗ ܩܐ ܟܠ ܚܕ ܕܗܘܐ ܠܗ ܚܛܪܓܡ، ܕܗܘܐ ܠܗ ܚܛܪܓܡܘܬܐ، ܙܐ ܒܚܘܒܐ ܕܐܠܗܐ، ܒܫܦܩܬ ܕܐܠܗܐ، ܒܪ̈ܚܡܐ ܕܐܠܗܐ ܥܠܘܗ ܕܡܦܪܘܝܐ ܝܠܗ ܩܬܗ ܟܠ ܝܘܡܐ. ܙܐ ܡܘܚܒ̈ܝ، ܐܝܕܢ ܒܐܬܝܐ ܝܠܗ ܟܬܒܐ ܕܐܗܐ ܐܓܪܬܐ ܕܡܚܙܘܝܐ ܝܠܗ ܡܪܝܐ ܓܘ ܕܐܝܐ، ܠܐ ܐܚܟܝ ܡܚܙܘܝܐ ܝܠܗ ܙܕܝܩܘܬܐ ܕܝܗ ܩܐ ܡܚܙܝܬܐ ܕܚܛܝܬܐ، ܐܝܢܐ ܡܚܙܘܝܐ ܝܠܗ ܙܕܝܩܘܬܐ ܕܝܗ ܓܘ ܡܟܫܛܬܐ ܝܢ ܡܬܝܬܐ ܕܗܘ ܕܡܬܐ ܙܕܝܩܘܬܐ ܕܝܗ ܩܐ ܒܪܢܫܐ، ܝܗܒܠ ܙܕܝܩܘܬܐ ܕܝܗ ܩܐ ܒܪܢܫܐ. ܘܐܗܐ ܙܕܝܩܘܬܐ ܕܒܝܗܒܐ ܝܠܗ ܡܪܝܐ ܩܐ ܒܪܢܫܐ، ܐܗܐ ܬܗܪܐ ܕܙܕܝܩܘܬܐ ܡܘ ܝܠܗ ܒܥܒܕܐ؟ ܒܫܝܦܐ ܝܠܗ ܟܠܗ ܗܘ ܕܝܢܐ ܕܗܘܐ ܠܗ ܐܢܐ ܘܐܢܬ ܘܟܠ ܒܪܢܫܐ ܚܛܝܐ ܕܐܬܐ ܠܡܪܝܐ. ܡܘܕܝ ܒܬ ܥܒܕ ܠܗ؟ ܒܣ ܗܘ ܕܗܡܢ ܒܝܗ، ܡܘ ܒܬ ܥܒܕ ܠܗ؟ ܗܘ ܒܬ ܫܝܦ ܠܗ ܟܠܗ ܗܘ ܕܝܢܐ. ܩܡܘ ܒܬ ܫܝܦ ܠܗ؟ ܡܣܒܒ ܐܝܬ ܚܕ ܗܩܐ ܦܝܫܠܗ ܦܪܝܥܐ. ܐܘܐ ܗܩܐ ܝܗܘܐ ܡܘܕܝ؟ ܕܡܐ ܕܡܪܢ ܝܫܘܥ ܡܫܝܚܐ. ܒܕܐܗܐ ܗܩܐ ܩܡܘܕܝ؟ ܡܣܒܒ ܐܚܟܝ ܐܗܐ ܕܡܐ ܕܝܗܘܐ ܕܠܐ ܠܟܐ، ܕܠܐ ܡܘܡܐ ܘܕܠܐ ܚܛܝܬܐ. ܒܘܬ ܕܐܗܐ، ܒܕܐܗܐ ܗܩܐ ܗܘܐ ܠܗ ܩܬܢ ܐܚܢܢ access، ܥܒܪܬܐ ܩܐ ܡܠܟܘܬܐ ܕܐܠܗܐ ܒܝܕ ܫܦܟܬܐ ܕܕܡܐ ܙܟܝܐ، ܩܕ ܗܘ ܗܘܐ ܩܬܢ ܐܘܪܚܐ ܘܣܪܣܬܘܬܐ ܘܚܝ̈ܐ ܗܠ ܐܒܕ. ܗܠܠܘܝܐ. ܘܠܐܟܐ ܒܐܬܝܐ ܝܠܗ ܟܬܒܐ ܡܚܙܘܝܐ ܝܠܗ ܕܐܟܝ ܐܗܐ ܙܕܝܩܘܬܐ ܕܐܠܗܐ ܒܝܗܒܐ ܝܠܗ ܩܐ ܒܪܢܫܐ ܕܦܐܫ ܙܕܝܩܐ ܒܗܝܡܢܘܬܐ. ܝܗܒܐ ܝܠܗ ܛܘܦܣܐ، ܐܒܪܗܡ. ܒܐܡܪܐ ܣܒܒ ܐܒܪܗܡ ܦܝܫܐ ܗܘܐ ܡܘܟܫܛܐ، ܝܥܢܝ ܦܝܫܐ ܗܘܐ مبرر، justify ܗܘܝܐ. ܒܐܡܪܐ ܐܢ ܐܒܪܗܡ ܦܝܫܐ ܗܘܐ ܡܘܟܫܛܐ ܒܦܘܠܚܢܐ، ܙܐ ܡܨܝܬ ܠܐܟܐ ܐܝܐ ܪܒܐ ܐܢܢܩܝܬܐ ܝܠܗ. ܒܐܡܪܐ ܐܢ ܦܝܫܐ ܗܘܐ ܡܘܟܫܛܐ، ܟܐ ܡܨܝ ܗܘܐ ܕܥܒܕ ܗܘܐ ܫܘܒܗܪܐ، ܝܥܢܝ ܥܒܕ ܗܘܐ ܫܘܒܗܪܐ ܩܐ ܓܢܗ. ܐܝܢܐ ܙܐ ܡܘܕܝ ܝܠܗ ܒܐܡܪܐ؟ ܐܝܢܐ ܠܐ ܩܡ ܐܠܗܐ. Wow، ܐܝܐ ܐܢܢܩܝܬܐ ܝܠܗ. ܝܥܢܝ ܗܘ ܦܘܠܚܢܐ ܕܥܒܕ ܠܗ، ܒܐܡܪܐ ܐܢ ܒܥܝ ܗܘܐ ܚܫܒܢ ܗܘܐ ܠܗ ܡܟܫܛܬܐ ܕܝܗ، ܝܥܢܝ تبرير ܕܝܗ ܒܦܘܠܚܢܐ ܕܝܗ، ܫܘܒܗܪܐ ܩܐ ܓܢܗ ܒܫܩܠ ܗܘܐ. ܐܝܢܐ ܠܐ ܩܡ ܐܠܗܐ ܫܘܒܗܪܐ. ܩܡܘܕܝ؟ ܙܐ ܠܐܟܐ ܒܐܡܪܐ ܝܠܗ. ܣܒܒ ܡܘܕܝ ܝܠܗ ܒܐܡܪܐ؟ ܡܘܕܝ ܝܠܗ ܒܐܡܪܐ ܟܬܒܐ ܩܕܝܫܐ؟ ܒܐܡܪܐ ܝܠܗ ܟܬܒܐ، ܗܘܡܢܗ ܐܒܪܗܡ ܒܐܠܗܐ ܘܦܝܫܠܗ ܚܘܫܒܢܬܐ ܐܠܗ ܠܙܕܝܩܘܬܐ. ܙܐ ܕܐܟܝ ܦܝܫܠܗ ܚܘܫܒܢܬܐ ܙܕܝܩܘܬܐ ܩܐ ܐܒܪܗܡ؟ ܦܝܫܠܗ ܚܘܫܒܢܬܐ ܙܕܝܩܘܬܐ ܠܐܒܪܗܡ، ܒܣܒܒ ܐܒܪܗܡ ܝܕܥܝܬܘܢ ܡܘ ܥܒܕ ܠܗ؟ ܡܘܨܝܬ ܠܗ ܠܗܡܙܡܬܐ ܕܐܠܗܐ، ܩܘܒܠ ܠܗ ܠܗܡܙܡܬܐ ܕܐܠܗܐ، ܗܘܡܢܗ ܒܗܡܙܡܬܐ ܕܐܠܗܐ. ܐܝܕܢ ܛܠܒ ܠܗ ܡܪܝܐ ܡܢܗ ܕܡܩܪܒ ܒܪܘܢܗ ܝܚܝܕܝܐ ܕܒܚܐ ܥܠ ܡܕܒܚܐ، ܐܝܕܢܬܐ ܡܘܟܫܛ ܠܗ ܡܪܝܐ ܗܝܡܢܘܬܐ ܕܐܒܪܗܡ. ܩܡܘܕܝ؟ ܡܣܒܒ ܗܘ ܩܘܒܠ ܠܗ ܗܡܙܡܢ ܕܡܪܝܐ ܓܘ ܚܝܘܬܗ، ܕܝܠܗ ܗܡܙܡܢ ܣܪܣܬ، ܘܡܘܚܙܐ ܠܗ ܗܪ ܒܕܗܝ ܥܕܢܬܐ ܕܝܠܗ ܐܠܗܐ ܩܕܝܫܐ، ܘܕܝܠܗ ܐܠܗܐ ܟܐܢܐ، ܘܕܝܠܗ ܐܠܗܐ ܗܘ ܝܗܒܢܐ ܕܟܠ ܡܢܕܝ. ܐܝܕܢ ܐܗܐ ܡܢܕܝ ܡܘܩܪܒ ܠܗ، ܐܝܕܢ ܡܩܪܘܒܐ ܗܘܐ، ܡܕܘܥܐ ܗܘܐ ܕܐܗܐ ܝܗܒܠܬܐ ܕܝܘܟ ܝܠܗ، ܠܐ ܝܠܗ ܡܢܝ. ܡܣܒܒ ܒܚܙܝܐ ܝܘܚ ܗܘܐ ܐܒܪܗܡ ܒܣܝܒܘܬܐ ܕܝܗ ܩܡ ܗܘܐ ܠܗ ܐܗܐ ܒܪܘܢܐ. ܒܘܬ ܕܐܗܐ ܡܘܚܒ̈ܝ، ܐܗܐ ܡܢܕܝ ܝܠܗ ܪܒܐ ܓܘܪܐ ܟܣ ܡܪܝܐ. ܐܝܕܢ ܐܬܚ ܟܣܠܗ، ܐܬܚ ܟܣܠܗ ܒܗܝܡܢܘܬܐ ܐܚܟܝ. ܐܚܟܝ ܐܬܬ ܒܗܝܡܢܘܬܐ، ܙܐ ܐܗܐ ܗܝܡܢܘܬܐ ܕܝܢ ܡܘܕܝ ܒܬ ܗܘܝܐ؟ ܒܬ ܫܢܝܐ ܩܐ ܦܪܨܘܦܐ، ܩܐ ܟܠ ܡܢ ܕܗܡܢ ܒܝܗ، ܡܢ ܚܘܟܡܐ ܕܚܛܝܬܐ ܠܚܘܟܡܐ ܕܚܫܟܐ، ܡܢ ܚܘܟܡܐ ܕܚܫܟܐ ܠܚܘܟܡܐ ܕܒܗܪܐ، ܡܢ ܚܘܟܡܐ ܕܒܝܫܘܬܐ ܠܚܘܟܡܐ ܕܡܪܢ ܝܫܘܥ ܡܫܝܚܐ ܕܝܠܗ ܦܪܘܩܐ ܕܟܠ. ܠܐܟܐ ܗܠܒܬ ܫܪܘܝܐ ܝܠܗ ܡܚܙܘܝܐ ܩܐܠܢ ܨܦܝܝ ܐܕܝܐ ܐܗܐ ܗܝܡܢܘܬܐ ܡܘ ܒܬ ܥܒܕܐ. ܙܐ ܡܘ ܝܠܗ ܒܐܡܪܐ ܟܬܒܐ ܩܕܝܫܐ؟ ܪ̈ܗܘܡܝܐ 5:1. ܪ̈ܗܘܡܝܐ 5:1 ܡܘ ܝܠܗ ܒܐܡܪܐ؟ ܒܣ ܟܕ ܦܝܫܠܢ ܡܘܟܫܛܐ ܒܗܝܡܢܘܬܐ، ܝܥܢܝ ܦܝܫܠܢ ܥܒܝܕܐ ܐܚܢܢ مبررين بالإيمان، ܡܘ ܝܠܗ ܒܐܡܪܐ؟ ܐܝܬܠܢ ܫܠܡܐ ܥܡ ܐܠܗܐ ܒܝܕ ܡܪܢ ܝܫܘܥ ܡܫܝܚܐ. ܗܠܠܘܝܐ. ܙܐ ܠܐܟܐ ܡܘܚܒ̈ܝ ܫܦܝܪܬܐ ܝܠܗ. ܩܡܘܕܝ ܫܦܝܪܬܐ ܝܠܗ؟ ܡܣܒܒ ܡܪܝܐ ܡܚܙܘܝܐ ܝܠܗ ܩܬܢ ܚܕܐ ܣܪܣܬܘܬܐ ܐܢܢܩܝܬܐ. ܡܘܕܝ ܝܠܗ ܗܝ ܣܪܣܬܘܬܐ ܐܢܢܩܝܬܐ؟ ܕܩܕܡܬܐ ܒܪܢܫܐ ܡܘܕܝ ܗܘܐ؟ ܕܫܡܢ ܗܘܐ ܡܢ ܡܪܝܐ. ܩܡܘ ܝܗܘܐ ܕܫܡܢ؟ ܡܣܒܒ ܚܛܝܬܐ. ܐܕܝܐ ܐܝܕܢ ܐܬܐ ܠܗ ܡܪܝܐ ܡܘ ܥܒܕ ܠܗ؟ ܐܝܕܢ ܥܒܕ ܠܗ justify، ܐܝܕܢ ܡܘܟܫܛ ܠܗ، ܐܝܕܢ ܒܪܪ ܠܗ ܩܐ ܒܪܢܫܐ بالإيمان، ܒܗܝܡܢܘܬܐ، by faith. ܐܕܝܐ ܡܘ ܗܘܐ ܠܗ؟ ܐܘܐ ܐܢܫܐ ܡܘ ܗܘܐ ܠܗ؟ ܐܝܟ ܕܐܢ ܦܘܫܛ ܠܗ ܐܝܕܗ ܩܕ ܕܒܩ ܒܐܝܕܐ ܕܡܪܝܐ. ܐܝܕܢ ܕܒܩ ܠܗ ܒܐܝܕܐ ܕܡܪܝܐ ܡܘ ܗܘܐ ܠܗ؟ ܫܠܡܐ. ܗܝ ܕܫܡܢܝܘܬܐ ܚܫܠܗ. ܐܕܝܐ ܡܘ ܫܪܐ ܠܗ ܒܫܘܦܐ ܕܗܝ ܕܫܡܢܝܘܬܐ؟ ܫܠܡܐ. ܗܘܐ ܠܗ ܫܠܡܐ. ܐܕܝܐ ܐܗܐ ܫܠܡܐ ܒܐܡܪܐ ܗܘܐ ܠܗ ܓܘ ܚܝܘܬܐ ܕܟܠ ܡܢ ܕܩܡ ܗܘܐ ܠܗ ܐܗܐ ܗܝܡܢܘܬܐ ܫܪܝܪܬܐ ܒܡܪܢ ܝܫܘܥ ܡܫܝܚܐ. ܚܪܬܐ ܡܘ ܝܠܗ ܒܐܡܪܐ ܓܘ ܩܦܠܐܘܢ 5 ܓܪܓܐ ܕ21؟ ܕܐܟܝ ܕܗܘܟܡ ܠܗ ܚܛܝܬܐ ܒܡܘܬܐ، ܗܕܟܐ ܐܘܦ ܫܦܩܬ ܒܬ ܚܟܡܐ ܒܙܕܝܩܘܬܐ، ܕܡܝܬܝܐ ܚܝ̈ܐ ܕܠܥܠܡ، ܡܨܝܬ، ܕܠܥܠܡ ܒܝܫܘܥ ܡܫܝܚܐ ܡܪܢ. Wow! ܚܙܝ ܠܐܟܐ، ܒܐܡܪܐ ܚܟܡܐ، ܝܥܢܝ ܐܝܬܠܗ ܫܘܠܛܢܐ، ܚܛܝܬܐ ܐܝܬܠܗ ܫܘܠܛܢܐ. ܘܐܗܐ ܫܘܠܛܢܐ ܕܝܗ ܡܐܝܟܐ ܝܠܗ ܫܩܝܠܬܐ؟ ܡܢ ܒܝܫܐ ܣܛܢܐ، ܕܗܘ ܡܘܕܝ ܝܠܗ ܒܥܒܕܐ؟ ܒܥܒܕܐ ܝܠܗ control ܥܠ ܚܝܘܬܐ ܕܒܪܢܫܐ، ܚܡܘܝܐ ܝܠܗ ܡܘܕܝ؟ ܓܘ ܚܘܟܡܐ ܕܫܘܠܛܢܐ ܕܒܝܫܘܬܐ ܘܕܚܛܝܬܐ. ܐܕܝܐ ܒܐܡܪܐ ܐܗܐ ܫܦܩܬ ܡܘ ܝܠܗ ܒܥܒܕܐ؟ ܒܐܡܪܐ ܐܗܐ ܫܦܩܬ ܕܗܘܐ ܠܗ ܒܚܘܣܝܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ، ܒܝܕ ܗܝܡܢܘܬܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ ܕܦܝܫܠܗ ܫܦܝܟܐ ܥܠ ܙܩܝܦܐ ܕܓܓܘܠܬܐ، ܡܘ ܝܠܗ ܒܥܒܕܐ؟ ܒܐܡܪܐ ܐܝܢ ܒܬ ܚܟܡܐ ܒܫܘܦܐ ܕܐܗܐ. ܝܥܢܝ ܒܫܩܠܐ ܠܗ ܚܘܟܡܐ ܕܗܘ، ܦܠܛܐ ܠܗ ܩܡ ܬܪܥܐ، ܡܬܒܐ ܚܘܟܡܐ ܕܝܠܗ ܕܡܪܢ ܝܫܘܥ ܡܫܝܚܐ. ܩܡܘܕܝ؟ ܡܣܒܒ ܐܗܐ ܣܦܪ، ܐܗܐ ܫܦܩܬ ܡܘ ܝܠܗ ܡܥܒܘܕܗ؟ ܡܥܒܘܕܗ ܝܠܗ ܕܥܒܪ ܒܚܕ covenant ܕܕܡܐ، ܐܗܐ ܕܡܐ ܕܝܠܗ ܡܪܢ ܝܫܘܥ ܡܫܝܚܐ، ܐܗܐ ܕܡܐ ܕܡܠܒܫ ܠܗ ܪܘܒܐ ܕܙܕܝܩܘܬܐ، ܘܐܗܐ ܪܘܒܐ ܕܙܕܝܩܘܬܐ ܡܕܥܝܐ ܕܐܗܐ ܦܝܫܐ ܝܠܗ ܦܪܝܥܐ ܒܚܩܐ، ܘܐܗܐ ܒܬ ܝܗܒܠ ܠܗ ܚܩܘܬܐ ܕܥܒܪ ܗܘ ܓܘ ܥܘܗܕܢܐ، بعهد ܡܢ ܡܪܝܐ، ܘܐܘܐ ܫܡܗ ܝܠܗ العهد الجديد بدم المسيح، ܒܕܡܐ ܕܡܪܢ ܝܫܘܥ ܡܫܝܚܐ، ܕܗܘ ܝܗܒܠ ܠܗ ܐܗܐ ܦܪܝܘܬܐ ܓܘܪܬܐ ܓܘ ܡܠܟܘܬܐ ܕܫܡܝܐ. ܗܠܠܘܝܐ! ܡܘܚܒ̈ܝ، ܐܢܐ ܡܢܕܝܢ̈ܐ ܪܒܐ ܫܦܝܪ̈ܐ ܝܢܐ، ܪܒܐ ܐܢܢܩܝܐ ܝܢܐ ܡܘܚܒ̈ܝ ܕܝܕܥܚ ܠܗܘܢ. ܣܒܒ ܩܡܘܕܝ؟ ܐܢܐ ܒܬ ܫܒܩܝ ܠܢ ܕܝܕܥܚ ܟܡܐ ܥܬܝܪܘܬܐ ܕܪ̈ܚܡܐ ܕܐܠܗܐ ܝܢܐ ܓܘܪ̈ܐ ܥܠ ܚܝܘܬܐ ܕܒܪܢܫܐ، ܘܗܠ ܐܕܝܘܡ ܡܪܝܐ ܒܩܪܝܐ ܝܠܗ ܩܐ ܒܪܢܫܐ ܚܛܝܐ ܩܕ ܡܘܕܝ؟ ܩܕ ܐܬܐ ܩܒܠ ܐܗܐ ܦܘܪܩܢܐ ܕܡܪܢ ܝܫܘܥ ܡܫܝܚܐ ܕܝܗܒܠ ܠܗ ܩܬܗ. ܡܘܚܒ̈ܝ، ܕܡܓܕ، ܕܡܓܕ ܐܡܪܢܘܟܘܢ، ܐܝܬ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ ܓܘ ܚܝܘܬܐ ܕܒܪܢܫܐ، ܐܢ ܡܨܝܬ ܥܠ ܗܡܙܡܢ ܕܡܪܝܐ، ܐܢ ܕܒܩ ܒܗܡܙܡܢ ܕܡܪܝܐ، ܐܢ ܩܪܐ ܗܡܙܡܢ ܕܡܪܝܐ ܟܠ ܝܘܡܐ، ܒܬ ܝܕܥ ܡܘܕܝ ܒܘܪ̈ܟܬܐ ܐܝܬ ܚܝܠܢ̈ܐ ܓܘ ܗܡܙܡܢ ܕܡܪܝܐ. ܚܙܝ ܡܘܚܒ̈ܝ، ܚܙܝ ܐܕܝܐ ܗܘܡܙܡ ܠܢ ܩܕܡܝܬܐ ܒܘܬ ܗܘ ܙܕܝܩܘܬܐ ܕܐܠܗܐ ܡܚܙܘܝܐ ܝܠܗ ܕܒܪܢܫܐ ܚܛܝܐ ܝܠܗ، ܘܚܪܬܐ ܡܚܙܘܝܐ ܝܠܗ ܙܕܝܩܘܬܐ ܕܐܠܗܐ ܕܐܟܝ ܝܠܗ ܝܗܒܐ ܙܕܝܩܘܬܐ ܩܐ ܒܪܢܫܐ. ܠܐ ܐܚܟܝ ܡܚܙܘܝܐ ܝܠܗ ܚܛܝܬܐ، ܠܐ ܐܚܟܝ ܡܚܙܘܝܐ ܝܠܗ ܙܕܝܩܘܬܐ. ܚܙܝ ܐܗܐ covenant ܚܕܬܐ ܡܘ ܒܥܐ ܡܕܥ؟ ܐܗܐ covenant ܚܕܬܐ ܐܝܬܠܗ ܦܘܠܚܢܐ ܓܘ ܚܝܘܬܝ ܘܓܘ ܚܝܘܬܘܟ. ܡܘܕܝ ܝܠܗ ܦܘܠܚܢܐ ܕܝܗ؟ ܦܘܠܚܢܐ ܕܝܗ ܚܙܝ ܡܘ ܝܗܒܬ؟ ܟܐ ܡܩܕܫ ܩܐ ܒܪܢܫܐ. ܐܗܐ covenant ܡܘ ܝܗܒܬ؟ ܟܐ ܡܩܕܫ ܠܗ ܩܐ ܒܪܢܫܐ. ܚܙܝ ܟܬܒܐ ܩܕܝܫܐ ܒܐܡܪܐ ܝܠܗ ܓܘ ܪ̈ܗܘܡܝܐ 6:11، ܒܐܡܪܐ ܗܕܟܐ ܐܘܦ ܐܚܬܘܢ ܚܫܘܒܘܢ ܓܢܘܟܘܢ ܡܝ̈ܬܐ ܠܚܛܝܬܐ، ܐܝܢܐ ܚܝ̈ܐ ܠܐܠܗܐ ܒܝܫܘܥ ܡܫܝܚܐ. ܗܠܠܘܝܐ. ܚܙܝ ܡܘ ܝܠܗ ܒܐܡܪܐ؟ ܒܐܡܪܐ ܚܫܒܘܢ ܠܗ ܐܚܬܘܢ ܐܕܝܐ ܕܗܘܐ ܠܘܟܘܢ ܡܪܢ ܝܫܘܥ ܡܫܝܚܐ. ܐܕܝܐ ܡܪܢ ܝܫܘܥ ܡܫܝܚܐ ܥܠ ܙܩܝܦܐ ܕܓܓܘܠܬܐ ܡܘ ܥܒܕ ܠܗ؟ ܗܘ ܫܩܠ ܠܗ ܟܠ ܚܛܝܬ̈ܐ. ܐܕܝܐ ܐܚܢܢ ܡܘܕܝ ܝܘܚ؟ ܥܡ ܡܪܢ ܝܫܘܥ ܡܫܝܚܐ ܦܝܫܐ ܝܘܚ ܡܘܕܝ؟ ܡܚܝܐ ܠܙܩܝܦܐ. ܝܥܢܝ ܐܗܐ ܚܝܘܬܐ ܕܡܘܬܐ ܕܫܩܝܠܐ ܠܗ ܡܢܢ، ܒܐܡܪܐ ܚܫܒܘܢ ܠܗ. ܐܗܐ ܝܠܗ ܗܘ ܚܘܫܒܢܝܐ، ܡܣܒܒ ܩܡ ܝܗܒܠ ܠܗ ܡܪܢ ܝܫܘܥ ܡܫܝܚܐ ܐܗܐ ܚܘܫܒܢܝܐ. ܐܕܝܐ ܡܘܬܗܪ ܕܚܝܘܬܐ ܒܥܝܠܢ ܗܘܚ ܒܚܝܐ. ܒܬܪ ܕܐܗܐ ܚܘܫܒܘܢܝܐ ܕܩܡ ܝܗܒܠܗ ܡܪܢ ܝܫܘܥ ܡܫܝܚܐ ܡܢ ܓܝܒܝ ܘܓܝܒܘܟ، ܐܗܐ ܩܘܬܐ ܩܡ ܦܪܥܝܠܗ. ܕܐܟܝ ܐܢܐ ܘܐܢܬ ܓܪܓ ܚܝܚ؟ ܒܐܡܪܐ ܐܗܐ ܝܢܐ ܚܝ̈ܐ، ܝܢܐ ܚܝ̈ܐ ܠܐܠܗܐ ܒܝܫܘܥ ܡܫܝܚܐ. ܕܐܟܝ ܗܘܚ ܒܚܝܐ ܐܚܢܢ ܩܐ ܝܫܘܥ ܡܫܝܚܐ؟ ܐܝܟ ܕܡܫܝܚܐ ܝܠܗ ܒܝܢ ܘܐܚܢܢ ܒܝܗ، ܡܘ ܒܬ ܗܘܚ؟ ܒܬ ܗܘܚ ܒܪܝܬܐ ܚܕܬܐ. ܐܗܐ ܒܪܝܬܐ ܚܕܬܐ ܕܗܘܚ ܐܚܢܢ ܒܝܗ، ܒܬ ܗܘܝܐ ܐܗܐ ܚܝܘܬܐ ܚܕܬܐ ܕܡܪܝܐ ܕܡܫܪܝܐ ܠܗ ܒܪܘܚܐ ܕܩܘܕܫܐ ܓܘܢ، ܩܕ ܝܗܒܠܢ ܣܪܣܬܘܬܐ، ܘܐܝܕܢ ܣܪܣܬܘܬܐ ܦܝܫܐ ܓܠܝܬܐ ܓܘ ܚܝܘܬܢ، ܐܝܕܢܬܐ ܒܬ ܗܘܚ ܒܝܕܥܝܐ ܐܘܪ̈ܚܬܐ ܕܡܪܝܐ ܓܘ ܚܝܘܬܢ. ܐܗܐ ܗܘܐ ܠܗ ܥܡ ܚܕ ܩܕܝܫܐ ܫܡܗ ܐܘܓܘܣܛܝܢܘܣ ܗܘܐ. ܐܘܓܘܣܛܝܢܘܣ ܡܢ ܩܕܡ ܐܬܝ ܗܘܐ ܕܗܘܝ ܗܘܐ ܡܫܝܚܝܐ، ܗܠܒܬ ܓܘ ܚܢܦܘܬܐ ܗܘܐ ܒܚܝܐ، ܒܐܡܪܐ ܐܘܐ ܐܝܬ ܗܘܐ ܠܗ ܝܣܘܪ̈ܐ ܠܐ ܫܦܝܪ̈ܐ ܡܢ ܒܟܬܬ̈ܐ. ܐܘܓܘܣܛܝܢܘܣ ܒܬܪ ܕܝܠܗ ܩܐ ܡܫܝܚܐ، ܒܐܡܪܐ ܚܕ ܡܢ ܕܐܢ ܒܟܬܬ̈ܐ ܬܦܩܠܗ ܒܝܗ. ܐܘܓܘܣܛܝܢܘܣ ܐܝܕܢ ܩܡ ܚܙܐ ܠܗ، ܡܘ ܥܒܕ ܠܗ؟ ܩܡ ܠܗ ܒܥܪܩܐ. ܗܝܓܗ ܐܝ ܢܩܒܐ ܟܪܟܪܗ: ܐܘܓܘܣܛܝܢܘܣ، ܐܝܐ ܐܢܐ ܝܘܢ. ܐܡܝܪܗ ܩܐܠܗ: ܗܐ، ܒܝܕܥܝܐ ܝܘܢ ܐܝܐ ܐܢܬ ܝܘܬ، ܒܣ ܐܕܝܐ ܐܗܐ ܠܐ ܝܘܢ ܐܢܐ. ܝܥܢܝ ܡܕܘܥܐ ܝܠܗ، ܗܝ ܐܢܐ ܕܩܕܡܝܬܐ ܕܝܗܘܐ ܐܘܓܘܣܛܝܢܘܣ ܒܝܗ، ܡܘ ܗܘܐ ܠܗ؟ ܦܝܫܠܗ ܡܚܝܬܐ ܥܠ ܙܩܝܦܐ ܕܓܓܘܠܬܐ. ܡܪܝܐ ܫܩܝܠܐ ܠܗ، ܡܫܝܐ ܠܗ. ܐܕܝ ܐܘܓܘܣܛܝܢܘܣ ܗܘܐ ܠܗ ܒܪܝܬܐ ܚܕܬܐ، ܒܪܚܛܐ ܝܠܗ ܪܚܛܬܐ ܥܠ ܕܗܘ ܢܝܫܐ ܕܡܪܝܐ ܩܪܝܗ ܝܠܗ. ܒܥܐ ܦܪܩ ܡܢ ܚܝܘܬܐ، ܦܪܝܩܐ ܝܠܗ ܡܢ ܕܗܝ ܚܝܘܬܐ ܕܥܬܝܩܘܬܐ، ܐܕܝܐ ܒܚܝܐ ܝܠܗ ܚܝܘܬܐ ܕܚܘܕܬܐ. ܡܘܚܒ̈ܝ، ܐܝܬ ܪܒܐ ܡܢܕܝܢ̈ܐ ܓܘ ܚܝܘܬܐ ܕܝܢ، ܘܠܐ ܐܠܢ ܐܚܢܢ ܗܘܚ ܩܘܪܒܐ ܠܗܡܙܡܢ ܕܡܪܝܐ، ܩܕ ܗܘܚ ܚܕܝܐ ܒܝܗ، ܩܕ ܗܘܚ ܦܨܝܚܐ ܒܝܗ، ܩܕ ܗܘܚ ܡܠܝܐ ܡܢ ܗܝܒܝ ܒܝܗ. ܡܣܒܒ ܗܝܒܝܢ ܝܠܗ ܒܗܡܙܡܢ ܕܡܪܝܐ، ܠܐ ܝܠܗ ܗܝܒܝܢ ܒܕܐܗܐ ܥܠܡܐ. ܐܘܐ ܥܠܡܐ ܡܘܚܒ̈ܝ، ܒܚܙܝܐ ܝܬܘܢ ܡܘ ܝܠܗ ܗܘܝܐ ܓܘܗ؟ ܙܐ even ܐܢܐ ܕܐܝܬܠܗܘܢ ܐܕܝܐ whatever ܡܘܕܝ ܕܚܫܒܬ ܐܝܬܠܗܘܢ ܓܘ ܚܝܠܐ ܕܝܗ، ܒܣ ܐܝܢܐ ܐܝܬܠܗܘܢ ܣܦܝܩܘܬܐ ܓܘܗ، ܗܡܢ ܗܝܟ ܚܕ ܠܐ ܡܠܝ ܠܗ ܫܒܘܩ ܡܢ ܡܪܢ ܝܫܘܥ ܡܫܝܚܐ. ܗܡܢܘܢ ܥܠܝ. ܘܠܐ ܐܝܐ، by the way، ܐܝܐ by the way ܪܒܐ ܐܢܢܩܝܬܐ ܝܠܗ. ܐܗܐ ܫܦܩܬ ܕܒܝܗܒܐ ܝܠܗ ܡܪܝܐ ܩܕ ܡܥܒܪ ܐܢܫܐ ܒcovenant ܡܢܗ، ܐܝܐ ܠܐ ܡܨܬ ܩܢܬܬܐ ܘܠܐ ܡܨܬ ܙܒܢܬܬܐ. ܐܝܐ ܠܝܬ ܠܗ ܗܕܟܐ deal ܓܘ ܕܐܗܐ ܚܝܘܬܐ. ܗܘ ܐܘܪܚܐ ܝܚܝܕܝܐ ܕܐܗܐ ܫܦܩܬ ܕܐܢܫܐ ܚܝܐ ܠܗ ܒܝܗ، ܝܠܗ ܐܚܟܝ ܒܚܕ ܡܢܕܝ. ܡܘܕܝ ܝܠܗ؟ ܒܗܝܡܢܘܬܐ. ܗܝܡܢܘܬܐ ܒܡܢܝ؟ ܒܡܪܢ ܝܫܘܥ ܡܫܝܚܐ. ܒܡܘܕܝ ܥܒܕ ܠܗ ܡܪܢ ܝܫܘܥ ܡܫܝܚܐ ܩܬܝ ܘܩܬܘܟ؟ ܩܕ ܐܢܐ ܘܐܢܬ ܗܘܚ ܒܡܪܢ ܝܫܘܥ ܡܫܝܚܐ ܘܡܪܢ ܝܫܘܥ ܡܫܝܚܐ ܗܘܐ ܒܝܢ. ܒܡܘܕܝ؟ ܒܫܪܝܬܐ ܕܪܘܚܐ ܕܩܘܕܫܐ ܓܘ ܚܝܘܬܢ، ܩܕ ܡܚܝ ܠܢ ܡܘܗܪ ܕܦܝܫܚ ܩܪܝܐ ܐܚܢܢ ܝܘܚ ܒܢܘܢ̈ܐ ܕܐܠܗܐ. ܡܣܒܒ ܡܘܕܝ؟ ܗܘ ܕܡܐ ܙܟܝܐ ܕܫܦܝܟ ܠܗ ܒܘܬ ܕܝܝ ܘܒܘܬ ܕܝܘܟ ܥܠ ܙܩܝܦܐ ܕܓܓܘܠܬܐ، ܐܘܢ ܦܪܥ ܠܗ ܟܠܗ ܕܝܢܝ ܘܕܝܢܘܟ، ܘܐܚܢܢ ܦܝܫܠܢ free. ܗܠܠܘܝܐ. ܡܘܚܒ̈ܝ، ܕܡܓܕ ܚܒܪܐ ܕܡܪܝܐ ܪܒܐ ܡܚܕܝܢܐ ܝܠܗ. ܝܕܥܬ ܩܡܘܕܝ؟ ܡܣܒܒ ܐܝܕܢ ܐܢܫܐ ܒܝܕܥܝܐ ܝܠܗ ܡܘܕܝ ܝܠܗ ܦܠܛܐ ܕܝܗ ܒܚܕܐ. ܐܝܢܐ ܗܘ ܕܠܐ ܝܠܗ ܒܝܕܥܝܐ ܦܠܛܐ ܕܝܗ، ܗܡܫܐ ܒܬ ܗܘܐ ܓܘ ܢܝܓܪܢܘܬܐ، ܠܐ ܪܗܬܘܬܐ، ܚܝܠܗ ܚܒܝܛܐ، ܠܝܬ ܠܗ ܒܐܘܪܘܬܐ، ܠܝܬ ܠܗ ܗܝܒܝ، ܟܠܗ ܐܢܝ ܝܗܘܐ ܬܠܝܩܐ. ܐܝܢܐ ܐܝܕܢ ܗܘܐ ܩܘܪܒܐ ܠܗܡܙܡܢ ܕܡܪܝܐ، ܐܝܕܢ ܬܐ ܚܕ ܡܢܕܝ ܐܚܪܢܐ ܒܬ ܗܘܝܐ. ܙܐ ܡܘܚܒ̈ܝ، ܐܢܐ ܠܐ ܒܥܝܢ ܪܒܐ ܡܪܝܚܢ ܐܕܝܘܡ ܩܬܘܟܘܢ، ܒܥܝܢ ܡܟܪܝܢ ܗܠ ܠܐܟܐ ܒܬ ܟܠܢ، ܒܣ ܚܕ ܡܢܕܝ ܒܬ ܐܡܪܢ ܩܬܘܟܘܢ ܡܘܚܒ̈ܝ. ܗܝ ܚܕܘܬܐ ܒܘܫ ܓܘܪܬܐ ܝܠܗ ܟܣ ܡܪܝܐ، ܝܕܥܝܬܘܢ ܡܘ؟ ܐܝܡܢ ܒܪܢܫܐ ܦܪܡܐ ܡܪܝܐ ܟܡܐ ܡܚܘܒܗ ܝܠܗ. ܟܡܐ ܡܚܘܒܗ ܝܠܗ. ܙܐ ܐܚܢܢ ܐܢܐ ܟܡܐ ܫܒ̈ܬܐ ܗܡܙܘܡܐ ܝܘܚ ܒܘܬ ܡܠܟܘܬܐ ܕܐܠܗܐ. ܩܡܘ ܗܡܙܘܡܐ ܒܘܬ ܡܠܟܘܬܐ ܕܐܠܗܐ؟ ܠܐ ܝܠܗ ܒܘܬ ܡܥܒܪܬܐ ܕܥܕܢܐ ܡܘܚܒ̈ܝ. ܝܠܗ ܚܕ ܡܢܕܝ top urgent ܕܦܪܡܝܚ ܠܗ ܡܠܟܘܬܐ ܕܐܠܗܐ. ܐܢ ܠܐ ܦܪܡܝܐ ܠܢ ܡܠܟܘܬܐ ܕܐܠܗܐ ܓܘ ܚܝܘܬܢ ܡܘܚܒ̈ܝ، ܚܝܘܬܢ ܒܬ ܥܒܪܐ ܒܗܒܣܘܬܐ ܘܠܐ ܦܪܡܝܚ ܪܙܝܐ ܕܡܪܝܐ ܓܘ ܚܝܘܬܢ. ܙܐ ܐܗܐ ܝܗܒܠܬܐ ܕܡܪܝܐ ܝܗܒܐ ܝܠܗ ܩܬܢ ܡܘܚܒ̈ܝ ܪܒܐ ܫܦܝܪܬܐ ܝܠܗ. ܘܐܗܐ ܫܘܦܪܐ ܕܝܕܥܬ ܒܡܘ ܝܠܗ ܐܬܝܐ؟ ܒܓܠܝܬܐ ܕܙܕܝܩܘܬܐ ܕܐܠܗܐ ܩܬܢ، ܕܡܘܕܥ ܠܗ ܐܚܢܢ ܚܛܝ̈ܐ ܝܘܚ ܗܘܐ، ܐܝܢܐ ܠܐ ܩܡ ܫܒܩ ܠܢ ܒܚܛܝ̈ܬܐ ܕܝܢ. ܐܬܐ ܠܗ ܥܒܕ ܠܗ ܚܘܣܝܐ ܒܕܡܗ ܙܟܝܐ ܥܠ ܙܩܝܦܐ ܕܓܓܘܠܬܐ، ܩܕ ܝܗܒܠ ܠܝ ܐܘܢ ܐܗܐ ܪܘܒܐ ܕܙܕܝܩܘܬܐ ܘܫܝܦ ܠܗܘܢ ܟܠ ܚܛܝ̈ܬܝ، ܘܡܥܒܪ ܠܝ ܓܘ ܕܐܗܐ ܕܝܬܝܩܐ، ܩܕ ܗܘܐ ܠܝ ܥܒܪܬܐ ܓܘ ܡܠܟܘܬܗ ܐܠܗܝܬܐ. ܡܘܚܒ̈ܝ، ܐܗܐ ܝܠܗ ܩܪܝܬܐ ܕܡܪܝܐ ܩܬܢ. ܡܪܝܐ ܡܘ ܒܥܐ ܙܘܕܐ ܡܢ ܕܐܗܐ ܡܢܕܝ؟ ܒܥܐ ܗܘ ܡܢܕܝ ܒܘܫ ܨܦܝܝ ܩܬܢ. ܒܐܡܪܐ ܐܢܐ ܐܬܐ ܠܝ ܕܚܝ̈ܐ ܗܘܝ ܠܗܘܢ ܘܙܘܕܐ ܗܘܝ ܠܗܘܢ، ܡܠܝܘܬܐ ܗܘܝ ܠܗܘܢ. ܘܐܗܐ ܡܠܝܘܬܐ ܒܥܐ ܠܗ ܩܐ ܟܠ ܚܕ. ܐܢ ܡܚܘܒܐ ܝܘܬ ܓܘ ܕܐܗܐ ܪܡܫܐ ܐܬܬ ܟܣ ܡܪܝܐ، ܩܒܠܬ ܐܗܐ ܡܠܝܘܬܐ ܕܐܠܗܐ ܓܘ ܚܝܘܬܘܟ، ܙܐ ܡܪܝܐ ܒܬ ܩܒܠ ܠܗ ܒܥܘܬܘܟ، ܒܣ ܒܫܪܛ ܗܘܝܐ ܗܝܡܢܘܬܐ. ܠܐ ܡܢܫܬ ܝܠܗ ܩܘܪܒܐ ܟܣܠܘܟ. ܡܢܘܟ ܝܠܗ ܐܕܝܐ. ܒܣ ܐܢܬ ܨܠܝ، ܛܠܘܒ ܠܗ ܡܢ ܡܪܝܐ. ܡܪܝܐ، ܡܪܝܐ، ܒܐܬܝܐ ܝܘܢ ܩܡܘܟ ܐܝܟ ܒܪܢܫܐ ܚܛܝܐ ܘܙܒܘܢ. ܦܚܠ ܠܝ ܝܐ ܡܪܝܐ. ܦܚܠ ܠܝ ܡܢ ܟܠ ܚܛܝ̈ܬܝ. ܦܚܠ ܠܝ ܡܢ ܟܠ ܙܒܘܢܝ̈ܬܝ. ܝܐ ܡܪܝܐ، ܚܠܠ ܠܝ ܒܕܡܘܟ ܙܟܝܐ. ܒܕܗܘ ܕܡܐ ܕܐܢܬ ܝܐ ܡܪܝܐ ܡܠܒܫܬ ܠܝ ܪܘܒܐ ܕܙܕܝܩܘܬܐ، ܩܕ ܗܘܐ ܠܝ ܐܗܐ ܫܘܦܐ ܓܘ ܕܝܬܝܩܐ، ܓܘ covenant، ܓܘ عهد ܕܝܘܟ، ܩܕ ܗܘܐ ܠܝ ܗܘ ܫܘܦܐ ܕܥܒܪܢ ܓܘ ܡܠܟܘܬܐ ܕܝܘܟ. ܡܪܝܐ، ܡܪܝܐ، ܩܒܠ ܠܗ ܐܗܐ ܒܥܘܬܝ، ܡܩܪܘܒܢ ܓܢܝ ܩܡ ܬܪܘܢܘܣܘܟ ܩܕܝܫܐ، ܕܗܘܬ ܐܢܬ ܡܠܟܐ ܘܐܠܗܐ ܘܦܪܘܩܐ ܘܡܪܐ ܥܠ ܚܝܘܬܝ، ܩܕ ܬܡܡܢ ܪܙܝܘܟ ܐܝܟ ܕܝܠܗ ܒܫܡܝܐ ܐܘܦ ܠܒܬܪܐ. ܐܡܝܢ. ܡܘܚܒ̈ܝ، ܐܢ ܨܘܠܐ ܠܘܟ ܐܗܐ ܨܠܘܬܐ ܒܗܝܡܢܘܬܐ، ܕܥ ܕܡܪܝܐ ܩܡ ܩܒܠ ܠܗ ܒܥܘܬܘܟ. ܗܘܐ ܠܘܟ ܐܢܬ ܐܕܝܘܡ ܚܕ ܡܢ ܗܕܡ̈ܐ ܕܐܗܐ ܡܠܟܘܬܐ ܕܡܪܝܐ ܒܩܪܝܘܟ ܝܠܗ ܕܗܘܐ ܠܘܟ ܣܗܡܐ ܓܘܗ. ܡܪܝܐ ܒܪܟ ܠܘܟܘܢ، ܡܪܝܐ ܡܚܕܐ ܠܘܟܘܢ، ܡܪܝܐ ܡܦܨܚ ܠܘܟܘܢ، ܘܡܪܝܐ ܐܡܝܢܐܝܬ ܗܘܐ ܒܟܠ ܐܘܪ̈ܚܬܐ ܥܡܘܟܘܢ، ܩܐ ܚܕܘܬܐ ܘܫܦܩܬ ܕܡܪܝܐ ܕܗܘܝܐ ܗܡܫܐ ܫܦܝܚܬܐ ܥܠ ܚܝܘܬܘܟܘܢ. ܐܕܝܐ ܫܦܩܬ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܒܒܐ ܘܫܪܝܟܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡܘܟܘܢ ܘܥܡܪܐ ܒܝܘܟܘܢ ܗܠ ܥܠܡ. ܐܡܝܢ. ܡܪܝܐ ܒܪܟ ܠܘܟܘܢ.